ນັ້ນ ມັນບໍ່ເປັນການຕໍ່ສູ້ໄດ້. ດັ່ງນັ້ນເຂົາຕ້ອງໄປພະມ້າ. ແຕ່ກ່ອນຢູ່ໄທ ແຕ່ກ່ອນ ດັ່ງນັ້ນເຂົາຕ້ອງໄປພະມ້າ. ພວກນັກຕໍ່ສູ້ລາວທີ່ຢູ່ໃນໄທບໍ່ໄດ້ ຕ້ອງໄປພະມ້າໝົດ. ອັນນີ້ເປັນຄວາມສົງໄສຂອງຂ້າພະເຈົ້ານີ້ ເປັນຄວາມສົງໄສວ່າລັດຖະບານລາວນີ້ ຖ້າມັນເກີດສົງຄາມຈາກຄົນກຸ່ມເຫຼົ່ານີ້ ມັນເປັນຊະນວນເບື້ອງຕົ້ນ. ຄົນລາວຖ້າຢາກຕໍ່ສູ້ຕ້ອງໄປທາງນັ້ນ. ຂ້າພະເຈົ້າເຄີຍເວົ້າແລ້ວວ່າ ຕ້ອງໄປຕໍ່ຊາຍແດນພະມ້າ ແລ້ວກໍຍ່າງໄປເລີຍ ຂ້າມໄປ ເຂົ້າໄປຝຶກທະຫານນັ້ນ ແກ້ແຄ້ນມັນຄືນ ເທົ່ານັ້ນແຫຼະເລື່ອງຂອງມັນນະ. ຖ້າຈະມາເວົ້າຊື່ໆ ບໍ່ມີການຕໍ່ສູ້ທາງທະຫານນີ້ ຄືຊິຍາກກັບລັດຖະບານລາວນີ້ ຄືຊິຍາກ. ດັ່ງນັ້ນຈັດໃຫ້ມັນ ພວກທີ່ມັນບໍ່ເຮັດ ນົກນ້ອຍບໍ່ຈັກຕັງນີ້ ຈັດໃຫ້ມັນນະ ພີ່ນ້ອງ. ຖ້າຜູ້ໃດໄດ້ຂ່າວເລື່ອງນີ້ ກະກັບມານຳສະເໜີເດີພີ່ນ້ອງເດີ. ຂ້າພະເຈົ້າຕິດຕາມ ແຕ່ມັນບໍ່ອອກມາຈັກດີ້ນີ້ນະ. ເຂົ້າໄປຕິດຕາມ. ສະບາຍດີທ່ານວັງຊີ. ທ່ານວັງຊີເປັນຈັ່ງໃດ ໄດ້ຂ່າວແນວໃດ ຄືງຽບໄປເຈົ້າ? ເລື່ອງການສູ້ລົບໃນລາວນີ້ນະ ທ່ານວັງຊີ ຢູ່ປາກທາຫັ້ນນະ. ທ່ານວັງຊີນີ້ເພິ່ນເປັນທະຫານເດ້ ເພິ່ນຕ້ອງຮູ້ເນາະ. ເວົ້າຂຶ້ນມາເບິ່ງດູ ທ່ານວັງຊີ. ສາເຫດທີ່ເຮົາຕັ້ງປະເດັນກັນມື້ນີ້ວ່າເປັນຫຍັງ ຫຼັງຈາກເຂົາຍຶດສາມຄ້າຍແລ້ວມັນງຽບໄປນະ. ມັນເປັນຫຍັງຈະງຽບໄປ ທ່ານວັງຊີ? ແຕ່ຂ້າພະເຈົ້າໄດ້ຮັບສາຍຈາກຄົນໜຶ່ງບອກວ່າ ມີການຕໍ່ສູ້ຈາກຝ່າຍບໍ່ພໍໃຈ. ສະບາຍດີແກ້ວເມກ. ບໍ່ພໍໃຈຈາກລັດຖະບານລາວນີ້ ການປົກຄອງລັດຖະບານລາວນີ້ ໄດ້ໜີໄປຢູ່ນຳພະມ້າ ໜີໄປຢູ່ນຳຂະບວນການຕໍ່ສູ້ຕ່າງໆ ປະກອບອາວຸດກັບຄືນມາຈັດການ ລວມທັງພີ່ນ້ອງມົ້ງບາງສ່ວນ ເຂົ້າໄປປະກອບ ເຂົ້າມາຈັດການມັນ ມັນຈັ່ງວ່າ ໂອ້ ພວກນີ້ມາຈາກໄທ ມັນວ່າ. ມັນຂ່າວໄດ໋ ລາວຂ່າວເດີ ມັນເວົ້າຈັ່ງຊີ້ເດີ ຂ້າພະເຈົ້າເວົ້າຕາມລາວຂ່າວ. ມັນວ່າ ໄດ້ເຫັນແສງໄຟກັບສຽງປືນຈາກເມືອງໄທກ່ອນ ກ່ອນຊິມີການຕີຢູ່ນີ້ ວ່າຊັ້ນ. ມີການສັນຍານ ສຽງປືນແຕກຈາກປະເທດໄທກ່ອນ ມັນວ່າ. ອັນນີ້ຂ່າວລາວເວົ້າ ແລະ ມັນຈິງຫຼືເທັດຂະໜາດໃດ? ເປັນຫຍັງທະຫານນີ້ຈັ່ງຊິມາຈາກໄທ? ຂ້າພະເຈົ້າວ່າມັນເປັນໄປບໍ່ໄດ້ ຊິມາຈາກປະເທດໄທ. ມັນຕ້ອງມາຈາກພະມ້ານັ້ນແຫຼະ. ແລະ ເລື່ອງນີ້ນະ ຂ້າພະເຈົ້າຄິດວ່າມັນເປັນການດີ ມັນເປັນຊະນວນໃຫ້ພວກເຮົາ. ຖ້າມັນເຈາະຢູ່ບ່ອນໃດໄດ້ນະ ເຂົາເຈາະແຫຼະ. ມັນເປັນຊະນວນສົງຄາມເລີ່ມຕົ້ນ ທີ່ຈະລົ້ມລ້າງລະບອບການປົກຄອງຜະເດັດການຄອມມິວນິດນີ້ນະ. ຂ້າພະເຈົ້າດີໃຈ. ຖ້າມັນເກີດໃຫຍ່ຂຶ້ນ ເປັນສົງຄາມໃຫຍ່ຂຶ້ນ ຂ້າພະເຈົ້າແຮ່ງດີໃຈ. ສົມມຸດຖານນີ້ມັນງ່າຍມາກ ຕົງທີ່ວ່າຖ້າເປັນການເຄື່ອນໄຫວທາງການເມືອງ ມັນຕ້ອງເປັນຂ່າວຂຶ້ນມາ ເພາະການເມືອງ, ການຕໍ່ສູ້ທາງການເມືອງ ຕ້ອງການພື້ນທີ່ຂ່າວ ເພື່ອໃຫ້ຂ່າວມວນຊົນຕັດໄປໄດ້ເລີຍ ໄມ່ໃຊ່ເລື່ອງການເມືອງ. ຂ້າພະເຈົ້າໄມ່ຕັດ ຍັງໄມ່ຕັດໂຕນີ້ນະ ຕັດຕະລາ. ພື້ນທີ່ຂອງປະເທດໄທນີ້ເຂົາອາດຈະປິດໄວ້ ແຕ່ຖາມວ່າພວກຢູ່ໃນໄທບໍ່ໄດ້ນີ້ ເດັກນ້ອຍທີ່ເຂົາຫຼົບໄປຈາກໄທນີ້ນະ ເຂົາໄປຢູ່ໃສ? ເຂົາໄປຢູ່ໃສ? ເດັກນ້ອຍທີ່ເຂົາບໍ່ພໍໃຈ ແລະ ເຂົາຢູ່ໃນໄທບໍ່ໄດ້ ເຂົາໄປຢູ່ໃສ? ມີຂ່າວວ່າຈັ່ງໃດ? ຜົມວ່າຂ່າວຈະງຽບບົດຕໍ່ໄປ ເພາະ ຢ່າລືມວ່າຊິງເກີນເກດເວ ມັນລະບົບລັອກຂ່າວທີ່ເຂົາໄມ່ຢາກໃຫ້ອອກໄດ້. ແມ່ນ ອັນນີ້ແມ່ນຢູ່ ເລື່ອງຂ່າວອອກບໍ່ໄດ້ ແຕ່ຄົນມັນຕ້ອງຕິດຕໍ່ກັນຢູ່ດີຫັ້ນແຫຼະ ມັນຕ້ອງໂທຫາກັນຢູ່ໄດ້ດີ. ນີ້ ມັນຊິໃຊ້ຊິງເກີນເວອີ່ຫຍັງກໍຕາມ ແຕ່ວ່າມັນຕິດຕໍ່ຫາກັນໄດ້ຢູ່ເດ້. ເອົ້າ ເປັນຈັ່ງໃດທ່ານວັງຊີ ວ່າເບິ່ງດູ. ຂ້າພະເຈົ້າຍັງຄິດວ່າເປັນໄປໄດ້. ຂ້າພະເຈົ້າວ່າເປັນເລື່ອງການເມືອງ ເປັນເລື່ອງຕໍ່ສູ້ຂັດແຍ່ງພາຍໃນນັ້ນແຫຼະ ເປັນເລື່ອງບໍ່ພໍໃຈນັ້ນ. ແຕ່ວ່າຊະນວນນະ ມັນອາດຈະມາຈາກເຫດຜົນອື່ນກໍໄດ້. ເພາະອະໄລກໍດູຕົວຢ່າງງານການເມືອງໃນພະມ້າ ຊາດຕິພັນເຂົາລົບ ເຂົາຕ້ອງສະແດງຜົນງານຊັກຊວນມວນຊົນ. ແມ່ນ ອັນນັ້ນເຂົາເຮັດ ເຂົາໄດ້ແລ້ວ ເຂົາມີພື້ນທີ່ແລ້ວ. ອັນນີ້ມັນຕ້ອງງຽບໄປກ່ອນ ເພາະວ່າຮັກສາຄວາມລັບຂອງເຂົາໄວ້ກ່ອນ. ນີ້ ຂ້າພະເຈົ້າວ່າມີແນ່ນອນ ມີແນ່ນອນ. ຂະບວນການຕໍ່ສູ້ຢູ່ໃນລາວກໍບໍ່ໄດ້ໝົດໄປໃດ໋ ຍັງບໍ່ໄດ້ໝົດໄປໃດ໋ ຍັງມີການຍິງ ຍັງມີການລົບຢູ່ໃດ໋ ຍັງມີໃດ໋. ນານາວ່າຈັ່ງໃດ? ສະບາຍດີນານາ. ມິດປານຫອຍໄຂ່ແມ່ນບໍ່ລະ? ດັ່ງນັ້ນພີ່ນ້ອງ ເລື່ອງງຽບນີ້ລະ ມັນເປັນຕາຢ້ານ ມັນເປັນຕາສົງໄສ ເໝືອນດັ່ງຄື້ນລົມພາຍຸມັນລໍກໍ່ຕົວຢູ່ ມັນລໍລະເບີດຢູ່ ວ່າຊັ້ນໄປ. ການເມືອງທີ່ຂັດແຍ່ງໃນລາວນີ້ ຄົນດີໃນລັດຖະບານນັ້ນນະ ທີ່ເຂົາບໍ່ພໍໃຈນີ້ນະ ຂ້າພະເຈົ້າວ່າເຂົາສະໜັບສະໜູນໃນໃຈເຂົາຢູ່ແລ້ວ. ຕາມຂ້າພະເຈົ້າລົມນັກການເມືອງລາວທີ່ເຂົາຊຸກຊົນໃນພັກປະຕິວັດປະຊາຊົນລາວນີ້ນະ ເຂົາບໍ່ພໍໃຈລັດຖະບານນີ້ ເຂົາບໍ່ພໍໃຈເຈັກ ເຂົາບໍ່ພໍໃຈແກວ ເຂົາບໍ່ພໍໃຈລັດຖະບານນີ້ມັນເຮັດບໍ່ດີ. ຢາກຮູ້ຄວາມຈິງວ່າຈ້າວເຫວີຍແມ່ນໃຜ? ມາແຕ່ໃສ? ມີບົດບາດອຳນາດພຽງໃດກັບພະມ້າ, ລາວ, ຈີນ? ຄິງໂຣມັນ, ຈ້າວເຫວີຍຄອບງຳຫຍັງຕໍ່ລັດຖະບານລາວ? ເປັນສາຍຂອງຈີນ ຫຼື ເປັນສາຍຂອງວ້າແດງ? ຂໍອະທິບາຍສູ່ຟັງແດ່. ໂອ້ ຈ້າວເຫວີຍນີ້ເປັນຝ່າຍໂຈນ ເປັນຝ່າຍສີເທົາ ມາຈາກມາເກົາ ມາຈາກພຸ້ນແຫຼະ ຈີນມາເກົາ ວ່າຊັ້ນໄປ ກໍເປັນຈີນນັ້ນແຫຼະ. ເປັນຝ່າຍມືດ ເປັນຝ່າຍເຖື່ອນ ວ່າຊັ້ນໄປ ທີ່ລັດຖະບານຈີນແຕ່ງຕັ້ງໄວ້. ຖ້າອັນໃດຈີນບໍ່ແຕ່ງຕັ້ງໄວ້ນີ້ເຮັດບໍ່ໄດ້. ລັດຖະບານຈີນເຂົາຈະມີຫຼາຍແບບ ມີທັງໂຈນ ມີທັງຫຼາຍກຸ່ມ ເຂົາເຮັດໄວ້ນະ ເພື່ອຈະສົ່ງໄປເຮັດວຽກໃຫ້ເຂົາ. ນີ້ ເພື່ອຈະສົ່ງໄປເຮັດວຽກໃຫ້ເຂົາ. ດັ່ງນັ້ນເປັນຂອງລັດຖະບານຈີນ ຫາເງິນໃຫ້ລັດຖະບານຈີນ ແຕ່ມາຫາໃນນາມສີເທົາ ມາຫາໃນນາມຜິດກົດໝາຍ ທັງຂາຍຢາບ້າ ທັງຄ້າຢາເມົາ ທັງຄວບຄຸມ ທັງເຊົ່າທີ່ 100 ປີ ຢູ່ໃນຄິງໂຣມັນ ເປັນເຈົ້າຂອງຄິງໂຣມັນ ລົງທຶນພັດທະນາເປັນເມືອງໜຶ່ງຂອງເຂົາ ມີທະຫານຂອງເຂົາ ມີເຈົ້າໜ້າທີ່ຂອງເຂົາ ມີຕຳຫຼວດຂອງເຂົາ. ລັດຖະບານລາວບໍ່ສາມາດໄປເຮັດຫຍັງໄດ້ ມອບໃຫ້ເຂົາ 100 ປີແລ້ວ ເປັນເສດຖີ ເປັນເຈົ້າຂອງຄິງໂຣມັນ ເປັນເຈົ້າຂອງອະບາຍະມຸກ ເປັນໂຈນ. ບັກຈ້າວເຫວີຍເປັນໂຈນ ລັດຖະບານລາວກໍເປັນໂຈນ ເຫັນບໍ່ລະ? ເປັນລາຊາຢາເສບຕິດ ຄ້າມະນຸດ ຢູ່ຫັ້ນເບິດແຫຼະ ມັນຢູ່ຫັ້ນເບິດ. ດັ່ງນັ້ນ ຂ້າພະເຈົ້າໄດ້ຂ່າວກະແສນີ້ນະ ໜ່ວຍລາຊະການລັບຂອງອາເມລິກາ ລົງໄປຈັດການເລື່ອງນີ້ ເລື່ອງຄິງໂຣມັນນີ້ນະ ເຂົາລົງໄປຈັບຕາສອດສ່ອງດູແລ. ອັນນີ້ອາເມລິກາບໍ່ປ່ອຍແນ່ນອນ. ເຂົາບໍ່ປ່ອຍແນ່ນອນ. ບັກເຈົ້າເຫວີຍມັນຢູ່ໃນລາວຍາກ ແລະ ມັນໜີໄປ. ທຳມະດາມັນຕ້ອງຢູ່ໃນລາວນັ້ນ, ແຕ່ປາກົດວ່າດຽວນີ້ມັນບໍ່ຢູ່ໃນລາວ. ມັນທ່ຽວມາເດືອນໜຶ່ງສອງເທື່ອປະມານນັ້ນ. ມັນມີຍົນສ່ວນຕົວມັນ. ມັນມາຈາກພຸ້ນແຫຼະ, ມາເກົ້າພຸ້ນແຫຼະ, ມາຈາກດິນແດນຂອງມັນຫັ້ນແຫຼະ. ບິນມາສອງເທື່ອ ເຂົ້າມາຄຸມກິດຈະການຂອງມັນ. ຖ້າຢາບ້າບໍ່ໄປ, ຢາເສບຕິດບໍ່ໄປ, ທຸລະກິດບໍ່ໄປ, ຫຼຸບທຶນຈັ່ງຊີ້ ມັນມາກວດໂລດ. ເງິນມັນກໍບໍ່ໄວ້ຢູ່ຫັ້ນ, ມັນໄວ້ຢູ່ພຸ້ນ, ມາເກົ້າພຸ້ນ. ລາວຢາກຢືມມັນ, ມັນໃຫ້ຢືມ, ແຕ່ເຈົ້າຕ້ອງໃຊ້ໜີ້ມັນ. ກິດຈະກຳຂອງມັນເຈົ້າຕ້ອງຕອບແທນມັນ. ລັດຖະບານລາວກໍເປັນໝາພານຮັບໃຊ້ມັນ. ຜູ້ໄດ້ກິນນຳມັນກໍບັກສົມສະຫວັດ, ເລັງສະຫວັດ, ບັກທອງລຸນ, ໄດ້ກິນນຳເລີດ, ໄດ້ກິນໝົດແຫຼະພວກນີ້, ພວກເຈົ້ານາຍນະ. ເຈົ້າແຂວງບໍ່ແກ້ວແມ່ນເບິດແຫຼະ, ໄດ້ກິນໝົດແຫຼະ. ລູກຫຼານຂອງພວກເຈົ້ານາຍເຫຼົ່ານີ້ກໍໄປເປັນນາງບຳເລີໃຫ້ພວກມັນ. ມັນກໍເອົາລູກເອົາຫຼານພວກສີເທົາມາແຕ່ງງານກັບລູກຫຼານພວກເພິ່ນ. ແລ້ວລູກຫຼານຂອງມັນກໍຄວບຄຸມກິດຈະການໃນລາວພາກເໜືອ ແມ່ນແຫຼະ. ນີ້ແຫຼະພີ່ນ້ອງ. ດັ່ງນັ້ນພີ່ນ້ອງຕ້ອງເບິ່ງເດີ້, ເລື່ອງນີ້ນະສຳຄັນ. ເລື່ອງຢາເສບຕິດ, ເລື່ອງຄິງໂຣມັນ, ເລື່ອງສົງຄາມຍຶດຖານທັບ, ແລ້ວຕໍ່ໄປຈະເປັນຊະນວນດ້ານການເມືອງ. ຄວາມລັບທີ່ເປີດເຜີຍໄມ່ໄດ້ ເພາະມັນຍັງໄມ່ສຳເລັດ ຈຶ່ງປິດເຜີຍໄມ່ໄດ້. ແມ່ນ, ຕາແມ່ນ, ອັນນີ້ແມ່ນ. ແຕ່ລຸງສັນນິຖານວ່າ ເປັນສົງຄາມການເມືອງພາຍໃນນັ້ນແຫຼະ. ແມ່ນຊະນວນຢາເສບຕິດ, ແມ່ນຊະນວນເລື່ອງຄວາມຂັດແຍ່ງສ່ວນບຸກຄົນ, ແຕ່ມັນເປັນການເມືອງ. ມັນກາຍເປັນການເມືອງ. ຟ້າຜ່ານີ້ມັນເກີດໄຟໄໝ້ປ່າ. ອັນນີ້ກໍເປັນດັ່ງກູເດັກແລ້ເຂົາຮ້ອງ. ຟ້າຜ່າຕູມລົງໄປນີ້ເກີດໄຟໄໝ້ທົ່ວໄປ. ມັນເປັນຊະນວນວ່າຊັ້ນໄປເນາະ. ເອົາ ເວົ້າໃຫ້ພໍເຂົ້າໃຈ, ແຕ່ວ່າຂ້າພະເຈົ້າກໍເວົ້າບໍ່ໄດ້ໝົດສິ່ງທີ່ຂ້າພະເຈົ້າຮູ້. ໃຫ້ພວກທ່ານໄປເຮັດການບ້ານເອົາ. ຂ້າພະເຈົ້າເປີດເບາະແສເລັກໆນ້ອຍໆ ໃຫ້ພວກທ່ານໄປຕໍ່. ຄົນໄທກໍປັກດັກດານວ່າແດງ. ຄົນໄທເວົ້າ ອັນນີ້ ນັກຂ່າວໄທບາງຊ່ອງເວົ້າວ່າ ວ່າແດງ. ອາດຈະມີສ່ວນວ່າແດງຫັ້ນນະ. ອາດຈະເຂົາຂໍກຳລັງວ່າແດງຊ່ວຍກໍໄດ້ ຫຼືຈ້າງວ່າແດງກໍໄດ້. ນີ້ ເປັນແນວນັ້ນເດີ້. ແຕ່ວ່າມີສ່ວນເປັນການເມືອງ, ເປັນການເມືອງລະຫວ່າງພາຍໃນຂອງທອງລຸນກັບສອນໄຊ ແລ້ວຈະແບ່ງພັກແບ່ງຝ່າຍ. ຄົນທີ່ມັກປະຊາທິປະໄຕ, ຄົນທີ່ມັກເອກະລາດ, ມັກຄວາມຖືກຕ້ອງນີ້ກໍມີ. ດັ່ງນັ້ນມັນຂັດແຍ່ງກັນແນ່ນອນ. ບາດນີ້ມາເວົ້າເລື່ອງຢູເຄຣນລົບແລກກັບຣັດເຊຍ. ບັກປູຕິນບໍ່ຕ້ອງການສັນຕິພາບແລ້ວ, ຕົບໜ້າທຳຄັກໆ ບາດນີ້ນະ. ທຳເສຍເວລານຳບັກປູຕິນຫຼາຍ. ແຕ່ທຳພະຍາຍາມຈະໂທຫາປູຕິນວັນນີ້, ຈະແກ້ໄຂຈະໄດ້ຫຼືບໍ່ໄດ້ ກໍແມ່ນວັນນີ້ຈະຕັດສິນໃຈ. ມື້ນີ້ຈະອອກມາແນວໃດ? ມັນຈະລົມກັນຫຍັງ? ເປັນເລື່ອງໃດ? ແມ່ນມື້ນີ້. ຟັງເບິ່ງ. ແຕ່ວ່ານາໂຕ້ຕຽມເຮັດສົງຄາມແລ້ວ. ເອົາທະຫານເຂົ້າໄປຈໍ່ແລ້ວ. ຣັດເຊຍກໍເອົາທະຫານເຂົ້າມາຈໍ່ແລ້ວ. ເກີດສົງຄາມ. ສາທຸທະແມ. ເກີດສົງຄາມໂລກທະແມ. ຂ້າພະເຈົ້າຢາກໃຫ້ເກີດສົງຄາມໂລກ ເພາະຂ້າພະເຈົ້າຢາກໃຫ້ມັນຈົບໄວໆ. ໂດນັລ ທຣຳ ກຳລັງວົນກັບຕາເວັນອອກກາງ ສາມປະເທດລວດ ສະຫງົບເສິກຕາເວັນອອກກາງ ຈະສ້າງປາແລັສໄຕນ໌ຂຶ້ນມາໃໝ່. ເຈລະຈາຂ້າມຫົວອິດສະຣາແອນ ໂດນັລ ທຣຳ ຈົນນັກຂ່າວໄທກໍຈົນສະອື້ນ. ວ່າໂດນັລ ທຣຳເຮັດໄດ້ຈັ່ງໃດ?